ສະຫວັດດີຄ່ະ ພໍ່ແມ່ພີ່ນ້ອງ ສະຫວັດດີ FC ທຸກທ່ານເນາະຄ່ະ. ກັບມາພົບມາພໍ້ກັບເຈຕາພາລວຍຄືເກົ່າຄ່ະ ໃນທາງຊ່ອງຢູທູບ. ຄລິບນີ້ເຈຕາຈະວາງແນວທາງຂອງລາວພັດທະນາຄ່ະ. ລາວພັດທະນາເປັນມື້ແລງອອກ 2 ทุ่ມເຄິ່ງຄ່ະ. ມື້ນີ້ເປັນວັນຈັນ ວັນທີ 29 ທັນວາເນາະຄ່ະ. ເປັນວັນທີ 29 ທັນວາ. ເຈປາກແດງຄ່ະ ເຫັນຢູ່ນີ້ ປະຫວັດຂອງເພິ່ນ ເຈປາກແດງ ວັນທີ 26 052 ຄ່ະ ສາມຕົວບົນ 00 ລ່າງ ວິ່ງຮູດສອງຕົວ ເບິ້ນສາມຕົວ ຫຼຸດໄປຄ່ະ ເຈປາກແດງ. ກາບຂໍໂທດຂໍອະໄພແທນເຈປາກແດງຄ່ະ ທີ່ແນວທາງເພິ່ນບໍ່ເຂົ້າບໍ່ເດີນເນາະຄ່ະພີ່ນ້ອງ. ກາບຂໍອະໄພແທນເພິ່ນຫຼາຍໆຄ່ະ. ເຈຕາໃຫ້ເບິ່ງປະຫວັດເພິ່ນສອງງວດເນາະຄ່ະ. ຂອງເພິ່ນເຂົ້າໄປ 48 48 ຕົງໆຢູ່ຄ່ະ ວັນທີ 24 ທີ່ຜ່ານມາເນາະ. ກໍມາຫຼຸດວັນທີ 26 ຄ່ະ. เลขทุกตัวเอามาวางเพื่อเป็นแนวทาง โปรดใช้วิจารณญาณในการรับชมเป็นอย่างสูງค่ะ ຮັບຊົມຮັບຟັງເປັນພຽງແນວທາງເນາະຄ່ະພີ່ນ້ອງ. ຂອງເຈປາກແດງຫຼຸດໄປວັນທີ 26 ຂໍໂທດຂໍອະໄພແທນເພິ່ນ. ເຈຕາເປັນກຳລັງແຮງໃຈໃຫ້ຄືເກົ່າ ເປັນກຳລັງໃຈໃຫ້ກັນແລະກັນເໝືອນເດີມເນາະຄ່ະ. ກາບຂອບບຸນຂອບຄຸນເຈປາກແດງຫຼາຍໆຄ່ະ ທີ່ໃຫ້ແນວທາງມາທາງຊ່ອງຂອງເຈຕາ ໃຫ້ມາວາງ ໃຫ້ມາດ້ວຍດີສະເໝີມາເນາະຄ່ະ. ກາບຂອບພະຄຸນຢ່າງສູງຄ່ະ ເຈປາກແດງເນາະ. ເອົາ FC ເຈປາກແດງ ເຮົາມາລຸ້ນກັນໃໝ່ ໄປຕໍ່ ໃຜຈະໄປກັບເຈປາກແດງ. ມື້ແລງລາວພັດທະນາເນາະຄ່ະ. ມາໄປໃໝ່ ເປັນມື້ໃໝ່ ວັນທີໃໝ່ແລ້ວຄ່ະ. ເປັນວັນທີໃໝ່ແລ້ວ ເຮົາກໍມາໄປຕໍ່ເຈປາກແດງເນາະຄ່ະ. ໄປຕໍ່ກັບເພິ່ນມື້ແລງ ລຸ້ນໃໝ່ເນາະຄ່ະ 2 ทุ่ມເຄິ່ງ. ເກົ່າຫຼຸດໄປໃໝ່ມາຄ່ະ ເກົ່າຫຼຸດໄປໃໝ່ມາແລ້ວ ເຈປາກແດງ. ລາວພັດທະນາວິ່ງຮູດມື້ນີ້ເພິ່ນໃຫ້ມາຄ່ະ ສາມກັບແປດ ສອງຕົວສີ່ຫາງຄ່ະ 37 36 85 84 ເບິ້ນຄ່ະ 33 88 ສາມໂຕຄ່ະ ສາມຫາງ 385 384 336 ວິ່ງຮູດຄ່ະ ສາມກັບແປດ ເດັ່ນສາມ ລອງແປດຄ່ະ ລອງແປດ ເດັ່ນສາມໂຕດຽວຄ່ະ ສອງໂຕສອງຫາງຄ່ະ 37 84 ຄ່ະ. ເຈປາກແດງເນັ້ນໃຫ້ ເນັ້ນໃຫ້ 84 ກັບ 37 ສອງຫາງເນາະພີ່ນ້ອງ ເພິ່ນເນັ້ນໃຫ້. ສາມຕົວເນັ້ນຫາງດຽວຄ່ະ ຫາງດຽວ 384. ເອົາ ແຄປໜ້າຈໍຄ່ະພີ່ນ້ອງ ແຄປໜ້າຈໍ ໃຜຈະໄປຕໍ່ກັບເຈປາກແດງເນາະຄ່ະ ໃຜຈະໄປຕໍ່ FC ຂອງເຈປາກແດງ ໄປລຸ້ນກັນໃໝ່ເນາະຄ່ະ. ຂ້າມໂຂງເດີເຈປາກແດງ ມື້ແລງເຈົ້າ ຂ້າມໂຂງເດີເຈປາກແດງ ຂ້າມໂຂງເນາະ ເຈປາກແດງມື້ແລງ ພາ FC ໄປທ່ຽວລາວພັດທະນາເນາະຄ່ະ. ເປັນພຽງແນວທາງເນາະຄ່ະພີ່ນ້ອງ ເປັນພຽງແນວທາງ. ໄປຕໍ່ ລັອກທຽນທະເລຄ່ະ ລັອກທຽນທະເລເປັນຈັ່ງໃດ ວັນທີ 26 ທີ່ຜ່ານມາ FC ລັອກທຽນທະເລ ຫຼຸດສອງງວດເນາະຄ່ະພີ່ນ້ອງ ສອງງວດຕິດ ຫຼຸດແລ້ວຫຼຸດເລີຍເນາະ 052 00 ຄ່ະ ວິ່ງຮູດສອງຕົວ ເບິ້ນສາມຕົວເນາະ ຫຼຸດໄປ. ກາບຂໍໂທດຂໍອະໄພ FC ແທນລັອກທຽນທະເລຄ່ະ ແນວທາງຂອງເພິ່ນບໍ່ເດີນບໍ່ເຂົ້າເນາະຄ່ະ ກາບຂໍໂທດຂໍອະໄພ FC ທຸກທ່ານເນາະຄ່ະ ທີ່ເຂົ້າມາຮັບຊົມຮັບຟັງ ເຂົ້າມາເປັນກຳລັງແຮງໃຈໃນຊ່ອງຂອງເຈຕາພາລວຍເນາະຄ່ະ ເພິ່ນເຂົ້າມາຮັບຊົມຮັບຟັງ ແລ້ວກະແນວທາງຫຼຸດໄປ ກໍກາບຂໍໂທດຂໍອະໄພເນາະພີ່ນ້ອງ ຂໍໂທດຂໍອະໄພແທນລັອກທຽນທະເລເນາະຄ່ະ. ມາໄປໃໝ່ໄປຕໍ່ຄ່ະ ໄປ ໄປຕໍ່ມື້ວັນທີ 29 ແນວທາງໃໝ່ເພິ່ນມາແລ້ວເນາະ ເກົ່າຫຼຸດໄປຄ່ະ ເກົ່າຫຼຸດໄປ. ກາບຂອບບຸນຂອບຄຸນລັອກທຽນທະເລຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈຕາ ເພິ່ນໃຫ້ມາໂດຍດີຕະຫຼອດເນາະຄ່ະ ໃຫ້ມາຕະຫຼອດ ເອົາມາວາງທາງຊ່ອງ ໄມ່ມີແນວທາງກໍໄມ່ມີຊ່ອງເນາະພີ່ນ້ອງ. ກາບຂອບບຸນຂອບຄຸນຫຼາຍໆ ແລ້ວກໍ FC ຜູ້ເຂົ້າມາເປັນກຳລັງແຮງໃຈທາງຊ່ອງນ້ອຍໆຂອງເຈຕາເນາະຄ່ະ. ລັອກທຽນທະເລຄ່ະ ມາໄປໃໝ່ມື້ແລງ ໄປຕໍ່ ໄປຕໍ່ໄປໃໝ່ກັບເພິ່ນ. FC ເພິ່ນຕຽມແຄປໜ້າຈໍໄວ້ຄ່ະ ໃຜຈະໄປຕໍ່ ແຄປໜ້າຈໍຄ່ະ. ວິ່ງຮູດລັອກທຽນທະເລໃຫ້ 7 ກັບ 5 ຄ່ະ 7 ກັບ 5 ສອງຕົວສີ່ຫາງ 71 70 58 59 ເບິ້ນຄ່ະ 77 55. ສາມຕົວສາມຫາງ 570 758 571 ວິ່ງຮູດເພິ່ນລອງ 7 ຄ່ະ. ທຽນທະເລ ລັອກທຽນລອງ 7 ເດັ່ນ 5 ໂຕດຽວຄ່ະ 5 ຕົວດຽວ. 70 ກັບ 58 ຄ່ະ ສອງຕົວເນັ້ນສອງຫາງ 70 ກັບ 58 ສາມໂຕຄ່ະ 570 ເນັ້ນຫາງດຽວຄ່ະ ລັອກທຽນເນັ້ນໃຫ້ຫາງດຽວຄ່ະ ສາມຕົວ. ແຄປໜ້າຈໍພິຈາລະນາໄວ້ພີ່ນ້ອງ ຊອບກໍຈັດ ຂັດກໍຜ່ານເນາະ ເລກທຸກໂຕກໍເປັນພຽງແນວທາງຄ່ະ. ແຄປໜ້າຈໍ ຊອບກໍຈັດ ຂັດກໍຜ່ານ ລັອກທຽນທະເລຄ່ະ. ແຄປໜ້າຈໍແລ້ວໄດ້ໄປຕໍ່. ໄປຕໍ່ເປັນຂອງໃຜ? ອ.ເພັດຄ່ະ ອ.ເພັດ ເປັນຈັ່ງໃດນໍ ອ.ເພັດ ຫຼຸດໄປວັນທີ 26 ກາບຂໍໂທດຂໍອະໄພ FC ແທນ ອ.ເພັດເນາະຄ່ະ ແນວທາງເພິ່ນຫຼຸດໄປ ຫຼຸດວັນທີ 26 ເນາະ 052 ຄ່ະ ສາມຕົວບົນລາວພັດທະນາອອກ 00 ລ່າງຄ່ະ ວິ່ງຮູດສອງຕົວເບິ້ນ ສາມຕົວຫຼຸດໄປ ຊັດເຈນເນາະຄ່ະ ໃຫ້ເບິ່ງປະຫວັດແບບຊັດເຈນສອງງວດຄ່ະ ເຈຕາໃຫ້ເບິ່ງ ງວດວັນທີ 24 ເຂົ້າໄປສອງວິ່ງເນາະຄ່ະ ວິ່ງຮູດ ຊັດເຈນ ໃຫ້ FC ໝັ້ນໃຈ ທີ່ຜ່ານມາມີເຂົ້າມີຫຼຸດໃຫ້ເພິ່ນໄດ້ເຫັນເນາະພີ່ນ້ອງ ໃຫ້ໄດ້ເຫັນນຳກັນ ຊັດເຈນ ເກົ່າຫຼຸດໄປ ໃໝ່ກໍມາ. ຖ້າເຮົາຊອບແນວທາງຂອງເພິ່ນ ກໍແຄປໜ້າຈໍໄວ້ ເອົາໄປລຸ້ນຕໍ່ເນາະຄ່ະ ອ.ເພັດ ລາວພັດທະນາ ວິ່ງຮູດຄ່ະ ເພິ່ນໃຫ້ມາມື້ນີ້ ອ.ເພັດ 29 ເປັນວັນຈັນເນາະ ວັນຈັນແລ້ວຄ່ະ ມື້ໃໝ່ວັນໃໝ່ໄປຕໍ່ ວິ່ງຮູດເພິ່ນໃຫ້ມາ 9 ກັບ 1 ຄ່ະ 9 ກັບ 1 ສອງຕົວສີ່ຫາງ 93 92 18 17 ຄ່ະ ເບິ້ນ 99 11 ສາມຕົວສາມຫາງຄ່ະ 917 193 993 ຄ່ະ. ວິ່ງຮູດ ອ.ເພັດ ໃຫ້ເດັ່ນ 9 ໂຕດຽວເດີຄ່ະ ລອງ 1 ສອງໂຕສອງຫາງ 93 ກັບ 17 ຄ່ະ ເພິ່ນເນັ້ນໃຫ້ສອງຫາງ ສາມຕົວເນັ້ນຫາງດຽວຄ່ະ 193. ເອົາ ແຄປໜ້າຈໍຄ່ະ ໃຜຈະໄປຕໍ່ກັບ ອ.ເພັດ ກາບຂອບບຸນຂອບຄຸນ ອ.ເພັດ ຫຼາຍໆເດີຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈຕາ ກາບຂອບພະຄຸນເປັນຢ່າງສູງຄ່ະ ອ.ເພັດ. FC ຜູ້ໃດຕາມ ອ.ເພັດ ຢູ່ກໍແຄປໜ້າຈໍໄວ້ຄ່ະ ລຸ້ນໃໝ່ເນາະຄ່ະ ລຸ້ນໃໝ່ເປັນມືໃໝ່ ມື້ວັນຈັນມື້ນີ້ ໄປຕໍ່ກັບເພິ່ນກະແຄປໄວ້ຄ່ະ ຊອບກໍຈັດເນາະ ແນວທາງຂອງ ອ.ເພັດ. ກາບຂອບບຸນຂອບຄຸນ ອ.ເພັດ ຫຼາຍໆ ທີ່ໃຫ້ແນວທາງມາວາງທາງຊ່ອງຂອງເຈຕາພາລວຍເນາະຄ່ະ ກາບຂອບພະຄຸນເປັນຢ່າງສູງ. ຄລິບນີ້ຂໍ ຂໍໃຫ້ພີ່ນ້ອງໂຊກດີກັບລາວພັດທະນາມື້ແລງຄ່ະ 2 ທຸ່ມເຄິ່ງ. ມື້ນີ້ກໍຂໍໃຫ້ມີຄວາມສຸກກັນທຸກຄົນ ສຸຂະພາບຮ່າງກາຍແຂງແຮງຄ່ະ. ເດີນທາງໄປໃສກໍຂໍໃຫ້ປອດໄພ ເດີນທາງໄປຂໍໃຫ້ມີໂຊກ ກັບມາກໍຂໍໃຫ້ມີໄຊ. ຄລິບໜ້າພໍ້ກັນໃໝ່ຄ່ະ. ກາບຂອບພະຄຸນຫຼາຍໆ. ຄລິບນີ້ກະສະຫວັດດີຄ່ະ.